ວັດດີຄ່ະ ສະຫວັດດີ FC ທຸກໆຄົນ ສະບາຍດີ. ຕອນນີ້ລະຄອນສັ້ນບ້ານສີວິໄລມາແລ້ວເດີພີ່ນ້ອງ ກຳລັງສາຍໃນກຸ່ມປິດ. ເຜື່ອໃຄທີ່ຍັງໄມ່ໄດ້ຊື້ບັດ ບອກເລີຍວ່າພາດ ພາດອີ່ຫຼີ. ໃຜບໍ່ທັນຊື້ບັດ ຕອນນີ້ຍັງສາມາດເຂົ້າຊື້ໄດ້ເບິ່ງ ຊື້ທັນຢູ່ເດີ FC ເດີ. ຜູ້ໃດບໍ່ທັນໄດ້ຊື້ ຟ້າວທັກໄປທີ່ເພຈພໍ່ພູ ສີວິໄລ ພູພາສາອັງກິດ ແລ້ວກໍພາສາໄທເດີ. ສາມາດເຂົ້າໄປໄດ້ເລີຍຕອນນີ້ ໄປຊື້ຍັງທັນ ຕອນນີ້ທັນຢູ່ແລ້ວ ເພາະວ່າມັນສາມາດເບິ່ງຍ້ອນຫຼັງໄດ້. ດຽວເຮົາຈະເອົານ້ຳຈິ້ມເລັກໆນ້ອຍໆ ມາໃຫ້ FC ໄດ້ເບິ່ງ ສຳລັບສຳນຶກລັກບ້ານເກີດຕອນກະຕັນຍູເນາະ ມາໃຫ້ FC ໄດ້ເບິ່ງເລັກໆນ້ອຍໆ ວ່າເລື່ອງລາວຊິເປັນໄປຈັ່ງໃດ. ມັນຈະມີຫຼາຍ EP ນະ ມີຫຼາຍ EP ແຕ່ເຮົາຈະເອົາມາໃຫ້ດູແຄ່ນ້ຳຈິ້ມເສີຍໆ. ຖ້າຜູ້ໃດຢາກເຫັນເຕັມໆເລື່ອງ ກໍຊື້ບັດພີ່ນ້ອງ ຊື້ບັດເຂົ້າໄປເບິ່ງວ່າຊິເປັນແນວໃດ. ດຽວໄປເບິ່ງກັນວ່ານ້ຳຈິ້ມມັນຊິເປັນຈັ່ງໃດ. ເອົາ ດູແລ້ວນະ ຈະບອກເລີຍວ່າຊວນໃຫ້ຄິດເຖິງບ້ານ. ຄືແມ່ເຮົາບໍ່ສຳບາຍ ແຕ່ບໍ່ສາມາດທີ່ຊິຫາເງິນມາຮັກສາເພິ່ນໄດ້. ເອົາສາກມາທຳໄມ? ຢືນເຮັດພີເລີ? ຢືນເບິ່ງໂກ້ໂກ້ ເຂົາຈົນວ່າໜຶ້ງເຂົ້າແລ້ວແລ້ວ ແຕ່ວ່າຊ່ອຍກໍໄດ້. ຂ້ອຍຈະວ່າຈັກແປດອົງສາ 18 18 ອົງສາ ໜາວ ຊ່ຳຢູ່ໃກ້ພະອາທິດນີ້ ເອີ ແຂງ ມັນກັນ. ນ້ຳເປັນຕາເຢັນຄັກ ໂອ້ຍ ຊິໄດ້ອາບຢູ່ ລົງຂຶ້ນມາຄືເຫື່ອໝົດແລ້ວ ເຢັນ ມັນເຢັນ ຮ້ອນຈັ່ງໃດ ຄືບໍ່ໄດ້ໃກ້ມາ ຄົນກະປູມາ ມັນຊິບໍ່ອາບນ້ຳເດ້. ແກ້ວ ເອື້ອຍ ບໍ່ອາບໄດ້ບໍ່? ມີໄດ້. ເອື້ອຍ ອີ່ໂຕນນ້ອງເຖາະ. ເປັນຈັ່ງໃດບ້າງ ນ້ຳຈິ້ມທີ່ເຮົາເອົາມາໃຫ້ເບິ່ງ ວ່າມັນເປັນຍັງໄງ? ດູແລ້ວມັນສາມາດໃຫ້ເຮົາແບບຄິດເຖິງບ້ານເນາະ ຄິດເຖິງບ້ານວ່າສະໄໝສຳນຶກລັກບ້ານເກີດຕາມເລື່ອງເລີຍ ເປັນວິຖີຊີວິດຂອງຄົນສະໄໝແຕ່ກີ້ ຊຶ່ງດຽວນີ້ນີ້ອາດຈະບໍ່ມີແລ້ວສຳລັບທີ່ໄທເຮົາ ແຕ່ວ່າທາງ ສປປ ລາວ ກໍຍັງມີຢູ່. ອັນນີ້ເປັນຄລິບທີ່ເພິ່ນໄປຖ່າຍຢູ່ ສປປ ລາວ ເນາະ ມັນກໍແບບ ເບິ່ງແລ້ວບັນຍາກາດວິຖີຊີວິດ ການດຳລົງຊີວິດ ມັນເປັນແບບນີ້ເລີຍ ເຫັນແລ້ວແບບ ແຮ່ງໃສ່ສຽງດົນຕີເຂົ້າໄປ ແຮ່ງເຮັດໃຫ້ຄິດຮອດບ້ານບາດນີ້ພີ່ນ້ອງ FC. ຜູ້ໃດບໍ່ທັນໄດ້ຊື້ບັດກຸ່ມປິດ ທັກເຂົ້າໄປໄດ້ເລີຍໃນເພຈພູສີວິໄລ ຕອນນີ້ຍັງທັນຢູ່ນະ ທັກໄປໄດ້ເລີຍ. ອັນນີ້ເຮົາເອົາມາແຄ່ນ້ຳຈິ້ມລຽກ ນ້ຳຈິ້ມຍ່ອຍໆໃຫ້ໄດ້ເບິ່ງຊື່ໆວ່າ ວິຖີຊີວິດມັນເປັນແບບນີ້ ແບບນີ້ ແບບນີ້ ເຊິ່ງມັນມີຫຼາຍຕອນຫຼາຍ EP ອາດຈະແບບຜູ້ໃດເຂົ້າໄປຊ່ວງຫຼັງນີ້ແບບ ບອກເລີຍ ໄປລອງເບິ່ງ ມັນມີທັງສາກຕະຫຼົກ ສາກວິຖີຊີວິດຫຼາຍໆອັນ ແຕ່ວ່າເຮົາບໍ່ບອກ ຢາກຮູ້ເຂົ້າໄປດູນະ ເຂົ້າໄປເບິ່ງ ເຂົ້າໄປເບິ່ງໃນ FC ນີ້ ເຮົາເອົາມາໃຫ້ເບິ່ງເປັນນ້ຳຈິ້ມ ລຽກນ້ຳຈິ້ມຍ່ອຍໆໃຫ້ເບິ່ງຊື່ໆ. ເອົາ ສຳລັບຄລິບນີ້ກໍໄວ້ສ່ຳນີ້ເດີ ຜູ້ໃດບໍ່ທັນຊື້ ທັກໄປເລີຍຄ່ະ ທັກໄປໄດ້ເລີຍ. ວັນນີ້ອາກາດເຢັນມາກ ດູແລສຸຂະພາບດ້ວຍເດີ ວັນນີ້ອາກາດລົດລົງຢ່າງມາກເລີຍເນາະ ດູແລສຸຂະພາບ. ສະຫວັດດີຄ່ະ.